ଚାଲି ଆଏସି ଗୋ ମାମୁଁ। ତମର ଚାଲି? ହଏ। ଠିକ୍ ଅଛେ ପୁତା। ନାଇଁ ହେବାର୍ କାଁ? ହେ ଚଲନ୍ ଟିକେ ଲଗେଇ ଦିଅ। ସତେ ଗା? ହେ ଛାତିରେ ମୋର ଗଜମୁକୁତା, ଖୁସାରେ ମୋର ଲବଙ୍ଗଲତା। କାଁ ହେଲା? ଖାଇବ? ଟିକେ ତ ଦିଅ ଗୋ। କାଣା ଗୋ? ହେ ତମର ଲବଙ୍ଗଲତା। ଗଜରା ଗୋ। ହେ ଟିକେ ଦିଅ। ଏ ମା, ଦେଖ। ନାଇଁ, ଦେଖୁଛୁ, କେନ୍ତା କରି ଦେଖୁଛି। ଟିକେ ଦିଅ ନା। ମୋର୍ ମା କେ ଲାଇନ୍ ମାରୁଛୁ ବୋଲୁଛି, ଆର୍ ତାକେ ଘୁର୍ରେ କରି ଦେଖୁଛି। ନାଇଁ, ନାଇଁ, ସେ, ହେ ତମର ଦେଖ, କେନ୍ତା ଘୁର୍ରେ କରି ଦେଖୁଛି। କିଛି ନାଇଁ, କିଛି ନାଇଁ। ହେଟା ତମର ଲବଙ୍ଗଲତା ମାଗୁଛି। ଆର୍ ଯଦି ଲାଇନ୍ ଲୁନା ମାରଲେ ବେଲେ ଘାକି ଧିଲ ବେଟବାର ଲାଉଡ଼ା। ନାଇଁ ପୁତା, ମିଠା ଖାଇବୁ, ମିଠା ଖାଇବୁ। ହଁ ଗୋ। ଛାତିରେ ମୋର ଗଜମୁକୁତା, ଖୁସାରେ ମୋର ଲବଙ୍ଗଲତା। ହେ ଚକା ମୁହେଁ ଲମ୍ବା ବେନି, ବେକେ ସୁନାର ମାଲି ଧୀର ଧୀର ବାଇରି ନନି। ଏ ଧୀର ଧୀର ବାଇରି ନନି, ଆସଇ ଚାଲି ଧୀର ଧୀର ବାଇରି ନନି। ଏ ମା, ତମେ ତ ବାଇରି ଲୋକ। ହଏ ଗୋ। ସେଥିର୍ ଲାଗି ବାବୁ, ଇ ବାବୁ ପାର୍ଟି। ହଏ। ହେ ବାଜନାଟେ ପଠେଇଛନ୍। କାଁ ବଲି? ମେସେଜ କଲି ଇହାଦେ। କାଁ ବଲି? ଏ, କାଁ ବଲବା? କାଁ ବଲବା? ବାବୁ କହ ରେ। ହଁ, ହଁ। ଢିନା ଟିଡ଼ି ଢମ ଟିନା ଟିଡ଼ି ଢମ ଟିନା ଟିଡ଼ି ଘୁଚ ଗୋ କନ୍ଧରି। ଢିନା ଟିଡ଼ି ଢମ ଟିନା ଟିଡ଼ି ଢମ ଟିନା ଟିଡ଼ି ଘୁଚ ଗୋ, ଘୁଚ ଗୋ। ବେଲେ ମୁଇଁ ଘୁଚି ଯିମି। ଘୁଚ ଗୋ କନ୍ଧରି। ବେଲେ ହେନ୍ତା ହେବା। ହେ ବାବୁ କହେସି। ସତେ ଗା? ଏ! ମା, ତମେ ହେନ୍ତା କେନ୍ତା ହେସ ଗୋ ମାମୁଁ? କିଛି ନାଇଁ ପୁତା, କିଛି ନାଇଁ। ହଁ? କିଛି ନାଇଁ। ଘାକି ତରା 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 ହଉଥିସନ। ଭାଞ୍ଜି ବୋଲି ମାଇନ୍ କରସି। ପହଲା କେବେ ନାଇଁ ଦେଖିଥିର୍ କାଁ? ହଁ, ନାଇଁ। ହଁ? ଏଟା ପହଲା ଏ। ହେଥିର୍ ଲାଗି ହେନ୍ତା ହଉଛେ। ମାମୁଁ ଗା। ହଁ ଗୋ। ବେଲେ ହଉଛେ କେଁ ବୋଲଛେ? ହେବା ପୁତା, ସ୍ଲୋରେ ହେବା। ବେଲେ ଇହାଦେ ଲେହେଟା ଦେମି ଫରକ। ବିଲକୁଲ। ଧାତା ମତେ ବର ଦେଲେ ଗା, ଗୋପପୁରେ ଜନମ କଲେ ମା, ଗୋପପୁରେ ଜନମ କଲେ। ଲେଖେ ଦୀନବନ୍ଧୁ ରସିଆ, ଲେଖେ ଦୀନବନ୍ଧୁ ରସିଆ। ଆଚ୍ଛା। ରଖ ବେଣୁପାଣି ଗୋ ଧୀର ଧୀର ବାଇରି ନନି। ଆଚ୍ଛା। ଆସଇ ଚାଲି ମା ଧୀର ଧୀର ବାଇରି ନନି। କାଁ ହେଲା ବୋଲୁଛେଁ? ହଏ ରେ ପୁତା। ହଏ ଗା। କଣ୍ଟାବାଞ୍ଜି ପାଖେ ଅଛେ ଧୁମସୁ। ଧୁମସୁ। ହେ ଧୁମସୁର ବାଜନାଟେ ପହଲା ହେଲା। କାଁ ବଲବା? ବାବୁ କାଁ ବଲବା? କାଁ ବଲବା ଗୋ? ଧୁମସୁ ଦେଖ ଚୁମସୁ, ଧୁମସୁ ଦେଖ ଚୁମସୁ, ଧୁମସୁ ଦେଖ ଚୁମସୁ, ଧୁମସୁ ଦେଖ ଚୁମସୁ, ଦେଖ ଚୁମସୁ, ଦେଖ ଚୁମସୁ। ବେଲେ ତୁଇ ଇଟା ମନ କେ ଲାଡ଼ କାଢ଼ ହେବୁ କାଁ? ହଁ? ଏ କଣ୍ଟାବାଞ୍ଜିର ବାଜନା ବାଜବା। କଣ୍ଟାବାଞ୍ଜିର? କଣ୍ଟାବାଞ୍ଜି ସୋଣିଆ। କଣ୍ଟାବାଞ୍ଜିରେ ହେନ୍ତା ବଜା ନାଇଁ ବାଜେ। ଧୁମସୁ ନ ବାଜସି ଗୋ। ହଁ, ଧୁମସୁର। ଏ! ହେଲା। ମୋର୍ ନାଁ ଗାଁ ହେଲା, ଆଇବାର ଯିବାଟା ବି ହେଲା, ସବୁ କିଛି ପଚରାଲ। ମୁଇଁ ବି ଇହାଦେ ତମକୁ କଥାଟେ ପଚରାମି ବୋଲୁଛେଁ। ମତେ? ହଏ। ହେ, ମତେ ପୁଣି କାଣା ପଚାରବ ଗୋ? ଆଜ୍ ପହଲା ପହଲା ଯେ ଜହ ଟାଇମ୍ ନି ନିଏନ ଗୋ। ଯେ ମୋର୍ ବହୁକେ ଦେଖଲ କେଁ ବୋଲୁଛେଁ। ତମର ବହୁ? ହଏ। ତମର ବହୁ? ହଏ ଗୋ, ମୋର୍ ବହୁ। ତମର ବହୁ? ତମକୁ କାଣା ହେଲାନ କେଁ ବୋଲଛେଁ? ଏ ମା, ତମର ବହୁ? ହଏ, ମୋର୍ ବହୁ, ବହୁ। ବହୁ? ହଏ ଗୋ। ଓ ବହୁ। ଓ ନୋ ବହୁ। ମାରି ଦେତି ଥୁତନା ବିଲି ଯାଏତା। ଗାର୍ ଛୁଆ। ମୋର୍ ବହୁକେ ଦେଖଲୁ କାଁ ବୋଲୁଛେଁ? ତମର ବହୁ? ହଏ। ମା ଚୁଚୁମ୍ ନାଇଁ ଦେଖି। ଦେଖିଛ? ମା ଚୁଚୁମରେ ଦେଖନି ବୋଲା, ସତେ ଦେଖିଛ କାଁ ବୋଲୁଛ? ତମର ବହୁ? ହଏ। ହଁ, ତମର ବହୁ। କାଁ ହେଲା? ନାଇଁ ନ ଇଆଡ଼କେ ମୋର୍ ବହୁ। ତମର ବହୁ? ହଏ। ହଁ। କାଁ ହେଲା ଗୋ? ନାଇଁ ନ ରେ ମା। ଦେଖିଛ ବୋଲେ ଦେଖିଦିଅ। ନାଇଁ ବୋଇଲି। ନାଇଁ ଦେଖବା? ସମ୍ପୂର୍ଣ୍ଣ ନାଇଁ ଦେଖି। ସତେ? ଯେ ମୋର୍ ବହୁକେ ନି ଦେଖବାର୍ ଗୋ, ଯେ ମତେ କେନ୍ତା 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 ଲାଗୁଛେ। ତମର ବହୁକେ ନାଇଁ ଦେଖବା ଯେ ତୁମକୁ ଖୁଜରି ହେଇଛେ? ନାଇଁ ଗୋ। ଖୁଜରି ହଉଛ? କାନ୍ଦ କାନ୍ଦ ବାଗିର୍ ଲାଗୁଛେ ଯେ କାନ୍ଦି ବି ନାଇଁ ପାରେ। ନାଇଁ କାନ୍ଦ ରେ ପୁତା, ନାଇଁ କାନ୍ଦ। ସତେ ନି ଦେଖବାର୍ କେଁ? ନୁରା ଖୁଜା କର, ନୁରା ଖୁଜା। ମାମୁଁ ଗୋ। ଓ। ସେମାନେ ତ ବଡ଼ ଘରର୍ ବହ। ହଁ ବୁଦେ। ବଡ଼ ଘର ବୁଆ ସେ। ହଏ ଗୋ। ହଁ? ହଏ ପୁତା। କେନେ କେ ଖୁଜି ଯିମି ମୁଇଁ? ଏ ମା, ସେ ଗଲି, ସେ ପରା କେ ଯ। ହଁ? ସେ ପରା। କେନ୍ ପଡ଼ା? ତଲ୍ ପରା। ଇଟା ତ ସବକର୍ ନୁ ତଲେ ଅଛେ ନା ଗୋ ଇ ପଡ଼ା। ହଁ, ଆଉ ଅଛେ ତା ଗୋ। ନାଇଁ ନ, ଇଟା ଗୁଟେ ପଡ଼ା ନ, ବେଲ୍ ପଡ଼ା କେ ଇଟା ତଲ୍ ପଡ଼ା। ଇଟା ସେ ବେଲ୍ ପଡ଼ାର ତଲ୍ ପଡ଼ା। ଇଟା ତଲ୍ ପଡ଼ା। ଇଟା? ଇଟା ତ। ଆଉ ଟିକେ ଆଗକେ ଯ ଯେ, ତଲ୍ ପଡ଼ା କେ ଯ। ଆଉ ଟିକେ ଆଗେ ଗଲେ ନଏତ୍ ଖଣି ଅଛେ। ହଁ, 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 ଖଣି ତ। ଯେ ନଏତ୍ ଖଣି କାଁ କରବା ମୋର୍ ବହୁ? କାର୍ଯ୍ୟରେ ଥିବେ, କାର୍ଯ୍ୟରେ ଥିବେ। ଛି ଗୋ। ଇ ରାତିର୍ ବେଲା। ହଁ? ଇମର୍ଜେନ୍ସି। ସତେ ଦେଖିଛ ବୋଇଲେ କହିଦିଅ। ନାଇଁ ବୋଇଲି। ହେ ବହୁ କାହିଁ ଗଲେ ନ ଗୋ କହିଦିଅ ନା। ଏ, ତାର, ତାର, ଚୁପ୍, ଚୁପ୍। ପଁ, ପଁ, ପଁ କର। କିଛି ନାଇଁ, କିଛି ନାଇଁ। ହେ ବହୁ କାହିଁ ଗଲେ ନା ଗୋ କହିଦିଅ ନା। ବହୁ କାହିଁ ଗଲା, ବହୁ କାହିଁ ଗଲା, ସତେ ଖୁଜି ନରେ କାରେ, ହେ ମୁଇଁ ଅଥା ଥା ହେଇ ଗଲି ନା, ଗଲି ନା, ଗଲି ନା। ଅଲେଖ। ଗୁଖା ଡଲେଖ। ମାଇଲା ରେ। ହେ ବହୁ କାହିଁ ଗଲେ ନା ଗୋ କହିଦିଅ ନା। ହେ ବହୁ କାହିଁ ଗଲେ ନା ଗୋ କହିଦିଅ ନା। ଏ ହେ, ସୋ ସୁଇଟି ଚନ୍ଦ୍ରମୁଖୀ, ଆଖି ମାରିଦେଲୁ ଫଟ କରି। ଆ, ଆ, ଆ। କାଁ ହେଲା? ଏ ହେ, ସୋ ସୁଇଟି ଚନ୍ଦ୍ରମୁଖୀ, ଆଖି ମାରିଦେଲୁ ଫଟ କରି। ହଁ, ହଁ। କଞ୍ଚା ମିର୍ଚା ବଡ଼ ସରତା ମୂଲା ଭାଜି ଯିବା ସଟ କରି। ସତେ ଗୋ। ଝାଡ଼ି ତା ଗପ କରି। ହଁ। କେନ୍ତା କରି? କେନ୍ତା କରି? ସେଟିଂ ବାଲି। ହଁ। ସେଟିଂ କରି। ନାଇଁ ଗୋ। ତାର ବମ ଘିଚି କରି। ସତେ। ମାମୁଁ। ଓହୋ। ମୋର୍ ବହୁ ନାଇଁ ଆଏଲେ ଯେ। କିଛି ନାଇଁ ପୁତା। ହଁ? ହେ ପାନ୍ ଟାଙ୍କି ତକେଇଥିବେ ନ। ପାନ୍ ଟାଙ୍କି ତକେଇଥିବେ। ସତ୍ କଥା ବି କହେଲ। ହଏ ପୁତା। କେନ୍ତା କେନ୍ତା ବୋଲଥିଲ ଯେ। ହଏ, ମୋର୍ ବହୁ ହେନ୍ତା ହେନ୍ତା ମତେ ବି ଲାଗ୍ସି। ହଁ, ମୁଇଁ ତ ଷଷ୍ଠୀ ଷଷ୍ଠୀ ଜାନିଛ ନ। ସତେ? ମାମୁଁ ଗୋ। ଓ! ଆଗୋ ଇ ଗାଁର୍ ସତେ ପିଲାମାନକର୍ ସାଙ୍ଗେ ହେଉସି ଗହ ଗହ। ଆର୍ ଇ କଥା ଯଦି ଦାଦା ଜାନିଯିବା, ପଡ଼ବା ପଛେ ନ ମାଡ଼। ଆଗୋ ଇ ଗାଁର୍ ସତେ ପିଲାମାନକର୍ ସାଙ୍ଗେ ହେଉଥିସି ଗହ ଗହ। ଇ କଥା ଯଦି ଦାଦା ଜାନିଗଲେ, ପଡ଼ବା ପଛେ ନ ମାଡ଼। ମାମୁଁ ଗୋ, କହ ଗୋ, ହେ କାହିଁ ଗଲା ବହୁ ଗୋ, ନାଇଁ ପାଉଛେଁ ଖୁଜି। ହେ କାହିଁ ଗଲା ବହୁ ଗୋ, ନାଇଁ ପାଉଛେଁ ଖୁଜି। ତାଲପଟା ଛାଇ, ତାଲପଟା ଛାଇ ନେ ଚିପି। ତ ଘାଏ ତ ମଲମଲୁଛେ ପାଣି ନନି ଗୋ। ହେ ଆମର ବୁଢ଼ା ବବାରି ଝାଡୁ। ପଲାସ ଗଛର ଡାବୁ। ଏହେ! ପଲାସ ଗଛର ଡାବୁ। ଆମର ଘରେ ଢୁଲିଆ ହଲିଆ ହେବୁ। ଆମର ଘରେ ଢୁଲିଆ ହଲିଆ ହେବୁ। ଏବେ ତ ଛେଲ୍ ଚରଉଛ। ହଲିଆ ଥିଲେ ମତେ କାଣା ଦେବୁ ଗୋ? ଚନା ଦେମି, ଚନା। ଚନା? ହଏ। ଏ ମା, ଚନା ନାଇଁ ଦେବ, ତନା ଘନା ହବାର ପଡସି। ସତେ? ମୋର୍ ତ କୁକୁର ଚରାଇ ନେବୁ ଗୋ ଢୁଲିଆ ମାମୁଁ। ମୋର୍ ତ କୁକୁର ଚରାଇ ନେବୁ ଗୋ ଢୁଲିଆ ମାମୁଁ। ମାମୁଁ ଗୋ। ଓ ବୁଦା। ମୋର୍ ବହୁ ତ ନାଇଁ ଶୁନଲେ ଗୋ। ନାଇଁ ଶୁନଲେ। ହଏ। ନାଇଁ ଶୁନଲେ ବୁଦା। ମାମୁଁ ଗୋ। ଓ, ଓ। ସେ ଆମର ମଞ୍ଚ ପୁଟେ। ହଁ, ହଁ। ସେମାନେ ବାଣିକଲା ଦେ କେତେ ଗୁଟେ ଡଙ୍କା ଫଡ଼କା ଅଛନ୍ତି ବୋଲା ଦେଖବା। ହରି ବୋଲ। ଭଗବାନ ତାକୁ ସୁଖ ଶାନ୍ତିରେ ରଖନ୍ତୁ ବୋଲା ଦେଖବା। ହରି ହରି ବୋଲ। ଆଉ ଏକ ବାର ଗୋ ମାମୁଁ। ହରି ବୋଲ। ମାମୁଁ। ଓ ପୁତା। ସେମାନେ ତ ବଡ଼ ଘରର ବହା। ହଁ। ବଡ଼ ଘରର ଝିଅ। ହଏ ଗୋ। ବେଲେ ସେମାନେ ରସେଇ ବସେଇ କରି ଡାକଲେ ଆଇବେ। ହଏ ପୁତା। ନେଲେ ନାଇଁ ଆସ। ନାଇଁ ରେ ମା। ମୁଇଁ ଯାଏସି ନ କାଏଁ ବସ୍। ଜୀବନ। ହଏ ଗୋ। ସତେ। ବେଲେ କେନ୍ତା କରମି ଫେର୍, ମୋର୍ ବହୁକେ ଡାକଲେ ଯାଏବେ ଭେ? ଜୀବନ। ହଏ ଗୋ। ଡାକ, ଡାକ ଆର୍ ଯିବ। ସତେ ଗୋ? ଯେ ଚିଠି ଗୁଟେ ଲେଖି ଦେଇକରି ପଠେଇଦେମା କେଁ ବସ୍। ନାଇଁ। ହଁ? ଆଜିକାଲି ଆଉ ହେ ଚିଠି ନାଇଁ ଲାଗବାର୍ ନ ପୁତା। କାଣା ଲାଗୁଛେ? ସେ ଚାର୍ ଅଙ୍ଗଲିଆ ଲାଗୁଛେ, ଚାର୍ ଅଙ୍ଗଲିଆ। ବେଲେ ହ୍ୱାଟ୍ସଆପ୍ କରିଦେମା କେଁ? ଇମା ଫେରିକି ଆସରେ ହେ ନୂଆ ବହୁଟା। ଆସ। ରୁମ୍ପାଏ ଝୁମ୍ପାଏ ପାଉଡ଼ା ମୁଠା, ପାଉଡ଼ା ମୁଠା। ଭୁସୁଲି ଗଲା କି ମନ ତୋହରି, ଭୁସୁଲି ଗଲା କି ମନ ତୋହରି। ଆଜା! ମା ଝୁମ୍ପା କଥାଟାକୁ କରେଛେ ଡେରିଲା, ଘଟି ଆସୁଅଛି ନିତା। ଇମା ଫଲି ଯିବ ଫଲ ହେବୁ କଲବଲ ଭାଉଜ ରେ ଭାଉଜ। ସତ ଜୀବନେ ବଞ୍ଚିଲେ ଆସରେ ଭାଉଜ।